ထူးကြမှုမြတ်တဲ့အရှုတဲ့တထိန်ဒါနာဟာသင်္ကန်းဒါနာဓမြိုးရဲမဟုတ်ဘူးစွမ်းမှာပင်ကြောင်းမှာတိတ်သင်္ကန်းမှာကထေတိတ်ငန်းကိုအဓိကထားတော့ တော်တော်လည်းပဲကထိန်ဒါနာဟာသင်္ကန်းတမျိုးတည်းမဟုတ်သင်္ကန်းနဲ့ဘုဒ္ဓနာပါသေးတယ်ဒါကြောင့်မလို့ကထိန်တရားတွေနာသိကျင်တယ်ယဟန်တော်တွေဂါရကမရိယောသာသနာမှာအရေးကြီးတဲ့တရားကထိန်ဒါနာကိုဓမ္မဒါနာလို့လည်းသုံးတရားအလူ တထမမြတ်စွာဘုရားရဲ့တရားတော်ဆိုတာနိဗ္ဗာန်ကိုဆောင်နိုင်တယ်သင်္ကန်းအလှူပါသူဆံရဆံရထူးခြားတဲ့အကျိုးတရားတွေနဲ့ချောမောလှပတဲ့အကျိုးကိုပေးတယ်ဓမ္မဒါနကမဉ္ဇဏ်ပုံဉ္ဇဉ်နိဗ္ဗာန်အထိပေးတယ်အဲ့ဒါကထိန်ဒါနကိုဓမ္မဒါနလို့လည်းစာပေဒီမှာသုံးတယ်နောက်တစ်ခါကထိန်ဒါနဟာအမတန်ထူးခြားတဲ့ မွန်လဲမွန်မြတ်တယ်ထူးထူးခြားခြားဘာတွေထူးခြားလဲဆိုတော့ကထိန်အလှူကိုတန်ဃာတော်ရှင်မြတ်တွေကအယိတ်နမိတ်တော့မပြောပြဘူးအယိတ်နမိတ်ပုံဟာနမိတ်ပြလိုက်ဒါကထိန်မှာမြောက်တော့ရိုးရိုးတင်ကအလှူပဲဖြစ်သွားသူစီရနာနဲ့သူဘတ် โอ้โมโหกะจาอะเดติงงั้นแกตุอมตันตันရှင်းสินเจเดอะติงคาริกะวิตุฏฐิฐานะอมตันสินเจเดอะลุสินเจบ่ยะยะหนอดิเลติยะเมดะกะระกะมะดิเลติยะอะลุทูจาเดฐานะผิดโลเลอโจติยะทูจาละอะจองเตยาทูจาลุอโจติยะทูจา အကျိုးတရားကြီးပဲကွက်ထူးကြလို့မရအကျောင်းထူးမှအကျိုးထူးတယ်အဲ့တော့ယဟန်တန်ဃာတော်တွေသိထားမှမသိလို့ရှိရင်အယိတ်နမိတ်တွေလျှောက်ပြောအယိတ်နမိတ်တွေလျှောက်ပြောတော့ဟိုကထလူထလူအဲ့ဒါကထိန်မဟုတ်တော့ဒိဋ္ဌထောင်ပဲလူလူတင်ငန်းလူပဲဖြစ်တယ်ကထိန်လူမဖြစ်ဘူးဒါကြောင့်မလို့မိုးပေါ်ကြတင်ငန်းအမတန်တန်ရှင်းစင် ညာစွာဘုရားရဲ့သာမဏေတော်မြတ်ကြီးဟာသီလသမာဓိပညာနဲ့တည်ဆောက်ထားတယ်။သီလဝိတုဒ္ဓိတန်ရှင်းစင်ကြတဲ့အတန်ကြီးညိုဖို့ကောင်းလူနာပြမတ်တော်ဝါရီပညာရှိတွေတကိုးရှင်တွေပညာရှင်တွေအားလုံးအုတ်ခိုက်ရတယ်သာသနာသာသနာဆိုတာအဆုံးအလံဝန်ပြောတာမဟုတ်ဘူးအလံလူတွေတီထွင်ထားတာအဆုံးမှာမြတ် ဆရာပြရဲ့အဆုံးမဟာလူပညာရှိနတ်ပညာရှိယဟန်ပညာရှိဓမ္မပညာရှိယဟန္တာဤတို့အဋ္ဌိပတ်နဲ့ပြည့်စုံတဲ့ပုဂ္ဂိုလ်တွေအကုန်လုံးဥက္ခရအတုမရှိတဲ့အဆုံးမနိဗ္ဗာန်အထိရောက်ဖို့နိုင်တဲ့အဆုံးမအမြတ်ဆုံးသာသနာအဲ့ဒီသာသနာမှာအကျိုးရဖို့အတွက်ယဟန်တော်တွေရောအကျိုးများဖို့တရားဓမ္မတွေရောအကျိုးများဖို့အတွက် ကထိန်ဒါနခွင့်ပြုခဲ့အတ္တကထိန်ဒါနအသင်္ခါရိကဝိတုဒ္ဓိဒါနနည်းနည်းလေးမှအရေးရအောင်ပြောလို့မရမိခင်ရင်အောင်ပြောလို့မရဒီစီလေးပါးတခါတော့ပေးချိန်ထားလိုက်မိခင်ရင်အောင်မပြောရအောင်အဲ့ဒါပြောရင်မအပ်တော့အဲ့ဒါအဆက်တဲ့ဒါနမှအကျိုးကြီးတယ်ဒါနံပါတ်1ထူးခြားရဲမွန်မြတ်တယ် နောက်ပြီးတော့တက္ကိနဝိပင်္ဂသုံးမှာယဟနာဤပဲဖြစ်ဖြစ်ပုဂ္ဂလိကလူတာတဲ့ဘာမဲ့ဘာဖို့မှမရသေးတဲ့ပုထုဇဉ်ယဟန်တွေကိုတန်ခိကလူတာကပိုကျိုးကြီးတယ်တက္ကိနဝိပင်္ဂသုံးမှာအတီလင်းဖွင့်ထားအဲ့ဒါကထိန်ဒါနဟာတန်ခိကဒါနပုဂ္ဂလိကဒါနမဟုတ် ဒီကြောင်းနိုင်စီရတော့ငါတို့ကြီးညိုတာပဲဆိုပြီးတော့ပုပ်ကိုရိမှန်းလို့ရအဲ့ဒါကထိမမြောက်ဘူး
tengah lupa kita. Jinura jinura apa? Lure kamasya nama hari daimire daim tangga tadi ma kebalu masih datang hari studi datang giga. Kono jinjom biro. Kain ni pokuri ma bau. Pakainya kain ma bau. Studi datang giga. Tangga alu mo jinjom biro. Tangkaro asubai pia, telung telung mati dia ni. Nyalu ke, cina biarlah. Alu tangki kalu biarlah idane. Hari itu jadual leseror. Kamu baran, ada waru baran, itu baran, dilapatu baran. Roda nama swelinu, nausilinu si. Adari thai liyao khao maadwa. Tika aro kamu baara ne atta wadu baadhaan kwa. Kamu baara nthura yoyuli biyoye no kina mena bol. Loga ma chinyu relu biyoye ne kimena liya baanira. Tata ne tana thura. Nabi ne laulu bol. Dwe na. Dwe ne kajaro tata lulu ne nauka. Kau kena mana kau jinurah ngarus siaro be surat tanah pal. Pukul ika lulu si, aidana usi tua, aidana usi tua lulu si, kamu pada neu wendar. Kamu kau aswe, ubadanya ubaya, ubah surat cipta be sadi, aid sadi jauh surat merna, tuka domna ta ubaya ta sadi abe. Tukari somwara. Ali ubara aswegu ane zire luha. Katri luwe. Tengang li tekure u mjine. Amya dira tengang laube dira. Tama thanari. Ramya sabiaga tangika suwa me. Kamu parangu ane zire. Todube dianare kajado atta wadu. Pada ada swab, ada gaul ni, ada gaul ni, lihat gaul ni sih je. Kalau dia na, biar dia ada apa pun dia kajar. Soalnya dia ni ada swab ni le, ngasweb tu swab ni cuk, ngasweb tu swab apa lu biar punya. Super, ada ni. Di bawah dia pada tu dia apa ngambil tak hak punya kari untuk kamu di subah ambil sahaja. Macam mana orang dah? Yang mana yang ane mau Amerika ni lembar? Jadi mau usah ambil. Kalau lu sini wain saja. Nampiri mah pada oleh sirinari pamida be soi dia luar. Kadain kemana ni jama? Tak juga mahu, oh soal dia juga. Sirena belawa, kemudian sirena agong. Nengahnya mah jauh-jauh jauh-jauh ni dole be. Mungkin nyaman nengahmu tanya dengan siapa. Buddha bahaya, kemudian selari Buddha bahaya, semua itu cinyu jare, laisa jare, cuda jare, ata jare. Chama ni dole be, lua ni wibi melu. Sirinam ni dari ya ma wibu. Nyaman nengah masih jatah ngarori bo, kounu mieta sirinari ya, tanah dalau tangan lu. Hello kamu barana ada waru barana ane zire, poku zueri kin zire, teralulune tanah apsite, tanah dayo zini lebe kau ma zire. Saja mu tangkika, tangkika rama yoyo tangkika mu, tangkika. Tangan orang sana dia lubar eh, so terbau ngalai sulu ya lah. Oh, wadulah le sulu ya lah, beho degulah le sulu ya. Ada di keting tengah alu dulu mia. Tangkika abin elu, kerinjola abin jotaya ni ya. Sesamula abin ni etwin. Nasi abia tamat hari siwara kala. Kita lah dua macam tu. Kau lulus naik tak lulus mahu.
Dangiga ro dangiga tuja de dangiga tuju chaja. Now to go tuja de ari amyaji be. Tangalo de ro amyaji be waju wabja de ne yuja. I don't do all dule. Pama keting kimo miya. Wari juni. Waju wabja de pi ne baga keting ma kimo miya. Isima wa sura baguri lebe kimo miya. Pagong labi jo di ani ani desamong labi ni jama wajut amiau aitanga de keting kimo miau. Wazu labi jo di ani ani wasulaida. Tadi jo labi ni buaya nabiu. Eri bulima wa matare tanga miada le. Aitia yuiche bido keting kimo ya. Nedung tanga ngabasia. Tanga debare tadi dong le ngaba magau pea mabelu miau. Dabare be lukhano me aav, gathe ma phe bu dabare lukhae. Ngaba ne dung siya. Ay, ngaba siya umpayan, poen pobo, tanki ka. Tujare tanki ka, chinkha kala aaleo dwa luwa. Itala re maale be, itala, chomne chata lulu me aav. Tala ma, teye. The Chauma, the Chain, the Suara, Kala Dhana. I think I live a chain carne. Oh, don't want to think any a basoli lugao. Basoli luga shopo bide kajaro, yamso be choa de, golden wine guy materia, sa wine guy choke. I own my decay, a be choa. I own tetwara ne cholo mabide busoy, I think I'm todwa. Tore ding I'm chetwa and kino me out. I own tetwara na miaro. But tomorrow a guba, a goron chobi sobida, kaba benu tobi do data and day o meshi. Bama beman of. And they never when we do twanya, we do go down, go beyond the golong, my kena yare, bam chip. O don't matter alomo, basore u luda. Basore u tata. So are the cow divide in your inner so beautiful the cup, Yanka Gine, Gai built the choke. A cold chat choke, Kale, lower, a cold, a candy poet. The dog will be my mamma lower, a shit and after. Tajam let thing on you, Dirabo. Well, my bonnet being bit harder. Choke mamma choara, go mamma be manna. Or one of be man, eh? The dog will be my mamma lower. Golum, Tangaro de Margarita or Matiji or Baluma de Lumia, Nasopia, good I would show be at. Then under Tayabu, who had Chobidas or Loen and Born. Erilu, the thing out Motabu, Arhada, Tasa, Tasas or Dagon. Daddy Mashia Dagon, all land Dagon. Gili dari u tak kai de nea ma di dinga ha dako ma. Di dinga u wibiyo. Di bata niya. Di bwa niya. Roma gili dari u. Aumin niya. Tajamlo dengaha, arhata boye dakon, nandi chek, kawabu ma shawu sa alonge, nawuda dengame, nawuda la shifu. Bi nyaswa biyaya dengangu tatonga uklipa pshipshi, yahana iya sa, yode guru gharwa biware, shikukhan taite, nyaswa biyaya, di dengano ha. Tajamlo dengaha shu. Who get it? Then I allude, Amadam yet. Then I would damn what I did. Catain. That's why I let her do what. This you rate Julian Songyard, but I will give you no don't it. I might bone it, then you go near and it will suit sap, pa be choked hard. They get mini menari, shimmyani, sing a daddy mobu. But then it got the la mini and needy. Pay do my iguari. Many menari, tiny ocho de boguri, Bawega dango, ochoare, soya many. Ara, my boy, my dear, I was a recall, then I go on. Lunari, but had a wood do pshi,
ပြီးတော့အရာတွေကိုရှင်းပြီးတော့ဆိုးပြီးတော့ဝိအဲ့ဒါဒုရင်ဆောင်တာဒီစီဝရိတ်ဒုရင်တင်မန်ရဲ့ဧကတိရဲ့ဒုက္ခကြီးရဲ့ဒီစီဝရိတ်ဒုရင်ဘာသာဝင်ညီနောင်သုံးချက်တို့ကိုအကြောင်းပြုပြီးကထိန်ဖြစ်ပေါ်လာကာလဒါနအတင်္ခာရိကတန်ကြီးကကာလဒါနဝိတေတထူးခြားတဲ့ဌာနဖြစ်တယ် ကထေဆိုတာပရိသတ်မင်းလောက်ကလေးသွားမကြည့်နဲ့ပရိသတ်မင်းကဘာမှမဟုတ်ဘကပဲပရိသတ်မင်းအဓိကမဟုတ်အဓိကကဒီအချက်တွေပဲအနှစ်သာရအချက်ဝိသေတထူးခြားတဲ့ဌာနတာမင်းတမယောကြဌာနမဟုတ်ငါးပြားပဲပါပါဆယ်ပြားပဲပါပါအမတန်အကျိုးကြီးတဲ့ဌာနဘယ်တန်ငါရလို့မယွေးနဲ့ဘယ်ကြောင်းရလို့မယွေးနဲ့ဘုဒ္ဓနဲ့တော့လောက်ထဲလိုက် အမတန်အကျိုးကြီးတယ်ဘာဖြစ်လို့ဝိဒေသလဲဆိုတော့အာဘငါးမျိုးကိုငါးလတိုင်တိုင်ကျင်းလို့ခွင့်ရတယ်ဆွမ်းနေသင်္ကန်းနေကြောင်းနေစေးတွေဖျားတဲရာတွေလမ်းခင်းနာတွေဘာကုသိုလ်တွေအများကြီးရှိတာပဲဘာကုသိုလ်တွေဘာတွေပဲဘလောက်လုံးလို့မြတ်စွာဘုရားရဲ့အာနာတော်ကိုတရက်တောင်မတားနိုင်ရွှေကြောင်းကြီးတွေပဲဆောက်ရွှေဖျားကြီးတွေပဲတဲတဲ မြတ်စွာဘုရားတမ္မထားတဲ့အာနာရောကိုခဏဘောဇနေပါစိတ္တိယံစသည်အားဖြင့်နေသကိပါစိတ္တုဒုဒ္ဒပါစိတ္တုပထမကတိနာပါစိတ္တုဒုတိယကတိနာပါစိတ္တုထုံးလစည်းတို့ဒုက္ကတို့ပါရစိကတို့တစ်ခုမှမတားနိုင်ဘူးအဲကုသိုလ်မှမတားနိုင်ဘူးတရက်တောင်မတားနိုင်ဘူးငါးလတော့ဝေးရောဒီကထိန်ဌာနကငါးလတိုင်တိုင်တားနိုင် သရဉ္ဇလာပြေတော့တရားနည်းရနေဟိုးတပေါင်းလာပြည့်နေအထိဇောင်းမုံနဲ့တော့ပြာဆိုတဘူတို့တပေါင်းအဲ့တပေါင်းလာပြည့်နေအထိကထိန်အာနိသင်ရတော့ငါးလာဖြစ်သွားတယ်ကထိန်အာနိသင်မရရင်တော့ဗုဒ္ဓမောက်ဘာမှကျွတ်လို့ရှင်သရဉ္ဇလာပြေတော့တရားနည်းရနေတဇောင်းမုံလာပြည့်နေအထိစီဝရကာလမှာတော့ကထိန်ခင်းခင်းမခင်းခင်သူ့အနေသူရအဲ့ကထိန်ခင်းလို့အာနိသင်ရတဲ့ပုဂ္ဂိုလ်ယဟန်တော်တွေကြတော့ဟိုးတပေါင်းလာအထ
ကျူတီယာရီများစွာအဲ့ဒီလိုအကျိုးအာနိသင်၅ပါးရတဲ့ဌာနတဲ့မတန်ထူးကြတဲ့အမတန်မုံမြတ်တဲ့မိမိတို့ပစ္စည်းပစ္စည်းအနေရာအကြောင်းမဟုတ်စေရနာဟာအမတန်ထက်တန်တိုက်ဆိုင်နေတဲ့အခြေရဏသုံးပါးလည်းရှိတယ်ဝါစုရတန်ကလည်းရှိတယ် ရနာသုံးမှာတော့ကဘာမှရှိကြပဲကိုပါဝင်မှာဝါဆိုတဲ့တန်ကမရှိရင်ခင်းလို့မရဘူးကြောင်းသာရှိတယ်ရှောက်သွားတယ်လည်းမရဘူးဝါဆိုတဲ့တန်ကရှိတယ်ကိုကလည်းအချင်းကြီးအခါမီစေတနာနဲ့ထက်သက်တန်တန်လှူပြစ်တယ်ယဟန်တန်ကလည်းထိမ့်သိပြီးတော့ဘာမှအရေးငမိတ်မပြောဘူးအဲ့ဒီအကြောင်းတရားတွေစုံလင်တော့မှရလာတဲ့အာနိသင်လူတရားတန်တရားတွေအများကြီးစုလို့ရတဲ့အာနိသင်မဟုတ်မြေကြီးကနေဟိုးနတ်ပြည်ကြီးရွှေတွေပ
set a lupe doma, a two anything, nava yari. And Amanda Sara, Adamarana Sara, Gana Bosna, Yavada, Sira, Yosa, Data, Sibro Bara, Tatangaro, Shimna, Miadre, O Duma Abadi, Nyai Shibala. Santa Pida Siado, the Rubio, the young Luba, good at Abida. Chima Pita Tangaro, Yiji, Tali, Mata. What the Jima Pita? Namanda Sara, some paid her at any Adwameso. Go Ninama, she did Tangao, Panjabi Madua. Good why you and I shout Walu meow. As why you and I shout by Ara, Paseva de Naver. A cook at any de Yaro. Then you love your dear knee and eat a whole love in the tea. My Panjabe, Dwai and Lever Abamatin, Dodo Lever Gru Karawa and in a Panjab Twade. Hello, Solo, Miriam Panjani, Kujama Panjab, put it, take how I did it to see the Kune to do the Lindomo, Pedwamalu, Palau Jame, Venia Dianame, Tadio Nedia, Gru Karawa, Sio Minamuche. Good watching at what Gula General Sime Games and Mugamura. Do I let do Malaysia and do I let go Malaysia? Malaysia of Babylon,
ကျိုးတူတာတဲ့ကြောင်းထဲမှာသာနေကြဝရတုဘသူနေကိုယ်လည်းကိုယ့်အကိုနေစကားလည်းမပြောကြဘူးကိုထမင်းကိုစားသူလည်းသူထမင်းသူစားအဲ့ဒါတွေတိတိပရပိုက်တွေလို့ဖြစ်သွားမှာလားစီယုံညင်ညွတ်ကကြီးတဲ့သူနဲ့ငယ်တဲ့သူယုတ်တိလေးစားတဲ့သူနေရာသူဌာနနဲ့ဘုရုဃာရဝရှိရဘုရားဘာသာဆိုကဘုရုဃာရဝရှိရတဲ့ဘာသာငါငါဆုံးငါသာပြီးတာပဲဆိုတာအဲ့စိတ်မျိုးမထားဘူးညင်ညွတ်မှုရှိရ အဲ့ဒီဂရုဂါရဝရှိတဲ့အခါကျတော့ညညတဲ့အခါကျတော့ညညတဲ့အခါကျတော့ညညတူဆောင်ဆောင်နိုင်အောင်လူပေါင်းညဉ့်ညံသည်အဘာရီဆောင်မှလဲဆိုတော့ပရိယပရိပတ်ပေါ့စီဝါရီတွေမဟုတ်ပါဘူးပရိယပရိပတ်ဘုเจ้าမှာမတိသေးတဲ့ကလေးတွေစာသင်ပေးတာတို့တရားဓမ္မတွေကိုတရားဟောပေးတာတို့တရားပြပေးတာတို့ခန္ဓာငါတို့ရဲ့တာဝန်ပဲဒါလိုပဲဆရာခင်အားလေးတွေကိုတန်းထင်သလောက်လုပ်ပေးရတာကိုယ်တော်ကိုအများအတွက်ပေါ့ ဆောင်ခဲ့ပေးရထူးခြားတဲ့ဌာနအတ္တမဌာနစာရဆိုတာတိစီဝရိဒူရင်ဆောင်ထားရအဲ့ဒါအများကြီးယူသွားတယ်။အော်တိစီဝရိတော့တိစီဝရိပဲဒူရင်မဟုတ်ဘူး။ဝိနီတိစီဝရိရှိ။အဲ့ဒီဝိနီမှာလည်းပဲဒီသင်းမိုင်းဧကတိဒုက္ခတတ္တမမတိစီဝရိရှိတယ်ပရိခါရဆောလာလို့တင်ထားတာလည်းရှိ။ဒါငါတို့အရှင်မြတ်များသည် ပရိက္ခာရဆောလာဆိုလို့ရှိရင်တော့ထာထာမထာတာအကြောင်းမဟုတ်ဘူးသူကသူကတော့အသုံးဆောင်နေနဲ့ထားတာပရိက္ခာရဆောလာဆိုတာအော်အခုတိစီဝရိဒိဋ္ဌံတင်ထားတဲ့ဒုတိယတော့မဟုတ်ဘူးဣမံအန္တရဝါဒကံဒိဋ္ဌာမိဣမံဥပ္ပဒရတင်ကဒိဋ္ဌာမိဣမံတန်ငါတိန်ဒိဋ္ဌာမိစသည်အဖြစ်တင်မိုင်ဧကတိဒုက္ခကိုဒိဋ္ဌံတင်ထားရဲ့အဲ့တိစီဝရိတင်ကနဲ့ အာယုံတက်မှာနှစ်တောင်းစွာဟာရဘကိမိနေလို့မရအာယုံတက်မှာနှစ်တောင်းစွာဟာရဘကိမိနေလိုက်ရဲ့အဲ့ဒီတင်ငါဟာနေတကြီးပါစိတ်ထိုက်သွားတယ်စွန်လဲစွန်ရတဲ့ဒေသနာလဲကြအခုအာနိသင်ကထေအာနိသင်ရတဲ့အတွက်ကြောင့်မလို့နှစ်တောင်းစွာဟာရဘမဟုတ်ဟိုးတမျိုးမှာသွားထားလဲဘာမှပြင်းမရှိတော့အဲ့ဒီလိုအကျိုးအာနိသင်ရဒီကထေဖြစ်ပေါ်လာတာလဲအဓိကအတ္တမဌာနစာရဆိုတဲ့ အာနိသင်ဒီသိခါပုဂ္ဂိုလ်အဓိကထားပြီးတော့ကထိန်ဖြစ်ပေါ်လာဘာဖြစ်လို့လဲဆိုတော့ဘာသာပုဂ္ဂိုလ်ညီနောင်သုံးချက်ဟာမြတ်စွာဘုရားကိုဖူးမြော်ခြင်းလို့ဘာဝေကတန်းရနေပြီးတော့သူတို့လာကြတယ်နေုံလားစုလောက်မှာပေါ့လာတဲ့အခါကျတော့ဖြီးလန့်မတွင်တဲ့အခါကျတော့ကျန်းတဲ့အခါကျတော့တာဝတိကိုဝါဆိုမိမရောက်ဘူးတာဂေတရောက်တော့ဝါဆိုးနေပြီဘာလို့လားပြမရောက်တယ်တာဂေတဟာ တာဝတိနဲ့ဇေရုံနဲ့ဆိုဘလောက်ဝေးလဲဆို6ယူဇနာ6ဆောက်တိကျတော့9ယူဇနာဖွင့်6ယူဇနာဖြစ်ဖြစ်9ယူဇနာဖြစ်ဖြစ်ပေါ့အဲတာဝတိကိုမရောက်ဘူးတာဂေတအဲ့ဒီတာဂေတမှာဝါဆိုရတယ်ဘာသာဝတိကြီးနောင်သုံးကြီးဟာဘာသာဝတိကြီးနောင်သုံးကြီးဘယ်ရစားဖြစ်လာလဲဆိုတော့မြတ်စွာဘုရားတဝရပြီးတဲ့အခါမိဂရာအောင်တော်ကနေပြီးတော့မြတ်စွာဘုရားဥရဝေလာတော်ကိုအသွားဥရဝေလာတော်နဲ့ ဒီမိဂရာအုံးနဲ့ချားမှာကပ္ပတိကတော်ဆိုတာရှိအဲဒီကပ္ပတိကတော်မှာဘဒဝကကြီးဘဒဝကကြီးညီနောင်သုံးကြီးနဲ့တွေ့ပြီးတော့သူတို့ရဟန်းဖြစ်လာတာအဲဒီမှာတည်းကသောတာပန်တရာကအနာဂါနေဖြစ်ကြအကျဉ်းချုပ်ပေါ်ထားလိုက်တော့အဲဒီမှာရဟန်းဖြစ်ပြီးတော့အဲဒီကပ္ပတိကတော်မှာပဲဘဒဝကကြီးညီနောင်သုံးကြီးကိုထားပြီးတော့မြတ်စွာဘုရားဥရဝေလာတော်ကိုဆက်ကြွဥရဝေလာတော်မှာယသိညီနောင်ရှင်တထောင်ကို တကိုးတွေအများကြီးပြပြီးတော့ချေချွတ်ရတယ်။ဘုရားကတ္တဘတို့နတိကတ္တဘတို့ဥရဝေလကတ္တဘတို့အဲ့ဒါတွေသွားချွတ်ရတယ်။အဲ့ဒီကနေပြီးမြတ်စွာဘုရားဝါဆိုဝါဆိုရောက်ရာဒီမှာဝါဆိုလိုက်တယ်မှာမြတ်စွာဘုရား14ဝါမြောက်ခုနတုန်းကဘဒဝကိညီနောင်သုံးကြီးသူက17ဝါမြောက်မြတ်စွာဘုရား14ဝါမြောက်အဲ့ဒီမှာမြတ်စွာဘုရားထံလာပြီးတော့ဖူးမြော်ကြတာ။ ဝါကျွတ်တဲ့အခါမှာမြတ်စွာဘုရားကိုတန်ခါတော်ရှင်မြတ်တွေလာလာပြီးတော့ဖူးမြော်ကြတယ်။သူတို့ရထားတဲ့တရားဥတရားမြတ်တွေကိုရှောက်ထားဖို့မြတ်စွာဘုရားထံကတရားတွေနာဖို့အတွက်လာကြတယ်။အဲ့လိုလာတဲ့အခါကျတော့ဝါဥမှလည်းလာတယ်ဝါကျွတ်မှလည်းလာတယ်အခုကတော့ဝါဥမှလာတာပေါ့ဝါဆိုအမိမြတ်စွာဘုရားထံမှာဝါဆိုမယ်သို့မဟုတ်သူတို့ဘာဝေကတိုင်းကိုပြန်မယ်သူတို့ရိုးရိုးလေးတွက်လို့ရှိရင်တော့ခေါင်းရွ
အဲ့တော့ဘာဝေကမှာပြန်ဝါဆိုးမယ်
Hello, Yvajana Lavi Maru, the Kedikajaro, Kailani, a Janane Ka, Mayahu. Oh, that would he don't move. That would he don't me out the Utagi Dama and Wazu Lavi Nipshadwai. I remember Wazu Layat. I remember Wazu Bido Gulu. The danger de Kajaro, Boyana Bubido. Aja met a carre, Naso of Yatango, Naso of Yau Pumo Janita. I would do all no. Many a pony may I did it to read Mabe. The other bow, Nalon Dwelling, Piau, Gino Lumso. But I work in you know, Don Jeha, Toda Bandraga and Nagani. Puddles in the old man bow. Puddles in them about. I wrote the other mau, good ain't to it, Harry. Tangaro is so Piau, Piau, Gino Malay, Senajibo. Piau, a ten a levy, Gino, Piau, a mere and Pujin. But Nasovia, the Aja. So the Buddhists and Boga Chilo Dware, Peregape Dware, Dora Bamchija, the Ragam Chija, and Nagam Chija. I don't know if you have Puno Genesica, Yam Yanido. So the Masonga, I know, Bajuta Neta Karel, why not you be a net Danara? Danara, Monong Gong, a chain has or Muria, oh, you watch out, should no name a board in it. The road this you rate, data and song arrow. You go via a little bit. Alamoria Sura Tali, Shuni, Bodin at Kare Laja. Alam Yazavia Tayo, Yazavia Gissi Kamani and Gissi Yavania Nada Vaela, Songon Pizu Maela, the Warren of the Nemea Shivaela, Balu Laru, Simia Elasroma, the Red Johnny Piachoga, Rido Songon Pizu Mare, Ninu Nada, Dodo Leve, Shimiahi, Lare, and Kama Lam Ore Mi. Do go Yaroma, Yaso of Yashinian on it. She Piashin eleven. Catain Quimbu get it. The look at him Quimbu die. Tangaro did bad thing and layame. Mimiro, Lee landed a two go thing and you, Taniama Tabulo, Kidwadia, she and Bobo Baba Baluyame. Adia do I need the knee. Yahan Tangaro di Bagale, Bobo Baba, Kidwan, Nine, Tinga, the delay, Nine, or the Gario Mari Bagale, Tankiga Tana. Katina Tana, Tama Tana, we did that Tana, Amadan Tumia de Siwara Tana, Udu Miaia. Dicatin Lu Visoria, Gatin de Mura Luda Mamma, and we were Gaume. So where Gaume? I didn't Luba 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 Luana to Luya. A Golo wine won't be a day of them who are left by the Aleppa. The hot Pomia Gari, the Kudo Bagu, the Dova. We the long net on and a Milo Mount at home night on either Hare, Lin Train Wazel. Adam, maybe the outer do the Kudu, a mea wine you get the Kuduria, Yahi Shadwad. Adam, the Hapo Nyagari, Tatawarego, a mere and Chana Zijinet, Nasafia. Nasafia, Garuna, Beluma Mamiu, Belu Bena, Bevia Mamma Mamiu, Tatawarego, Dokama Lucine. Any owner, they don't come a bill for a limb and if we are alone. I limb and live for Yabo, a chicken, the matter for Yam. Any the matter for Yabo, the Balu, we but the Nanya Agoma. Any we but the Nanya Agomo, the Rari Dinari Agoma. I the Rari Dinari Agomo, the Serena Tetan, Yendina, and Yomi Shima. I Serena Tetan, Yendina, and Yomi Shibula, Kudu Gomuri, a Taubama, and a Kudu Gomuri, Dova. ทูจาได้กุตุกวามัวทูจาได้อโจริเบยนะอโจอานิเตมาทูจาได้ရှိပါတယ်အဲ့တော့အလူရှင်ဖြစ်တဲ့တွေကတွေမတွေလေအโจတရားတွေညပြជីမအလူကံပုဂ္ဂိုလ်ဖြစ်တဲ့တန်ဃာတော်ရှင်မြတ်တွေလည်းပဲတင်ငန်းစာဒီအဖြစ်မဆင်းရဲတော့ဘူးအဲ့တော့ခီးတွားလာတဲ့ခါမှာပေါ်ပေါ်ပါပါသွားနိုင်တဲ့အဘတ်တွေမှာကင်းလို့ခွင့်ရတယ်အဲ့ဒီအโจတရားတွေကိုရွှေညာတော့နဲ့မြင်းပြီးတော့မှကထိန်ကိုခွင့်ပြုလိုက်တာဘုရားဝါမထားတ
အကြောင်းပြုပြီးတော့ခွင့်ပြုလိုက်အဓိကကအတ္တမဌာနစာရဆိုတဲ့သိခါပုဂ္ဂိုလ်အဓိကထားပြီးခွင့်ပြုလိုက်တာကျန်တာတွေပါရောပါသွားတာပေါ့အဲနံပါတ်၃ကပါလဲဆိုတော့ခဏဘောဒနာခိုင်းဘောဒင်ခိုင်းဆိုတာ၄ပါးပေါ့အမှမပင်တတ်တဲ့ဒကာဒကာမတွေကသမေသာကြွပါခေါဆွဲသာကြွပါစသည်အဖြစ်လာပြေဖေတပါးနှစ်ပါးသုံးပါးသွားစာပြည့်မရှိဘူး၄ပါး
I live a libare alonso, sare and sare, apade. Cana bodani passati and red and sare and sare, tamindalo, dogdisha, tamindalo, dogdisha vera. So sire in abadinare. Adi abba makilo quenya, what a legate, I need the arrow. The commands our weapon and causes our weapon with a loop and bay and a loop. I live a mobile, the light be poor, me the bama bimishido. Petty less raw. The pound lavi nichi. Draw on a petty valley. The pound lavi nidi, the little lavi or day nigger. The pound lavi nichi. Do that and I'm a two jar checkly. Chama, Michibu. Urana Catafaro, Macri Goda Lado, Baron Yar, Macudomisi, Agudomisi, Elubida, Jomisi, to build an ice out on a palm and a ditamo. Nazavia Dana Roma Ganta check lady, Sigani, a CG, Amatanji Nubogov. Amatanji Nubogov, Chow John Nale, a bogwa, Chow Kalinian like that, Palok Tambushi, Chow Nale, you are the Chow Namle, you are a Badi, Nabamam, you need it. Wawa Lady Tavadik. Chow John Nale, whatever, Mia, Danila, Takomo, Sadiafi. Near like that, Nadi, Ta, you do Palosi, Jupiter Chongi, Palok Dane. Nazavia, Tazana, Hare, a gun like, sweating water, that worry. Peo din Wallace or Dugrian and Nibang would din water. Nazavia, the Gao, Lila me, Nale me, Nale, a dying Langa, Jinja, and Jugo, Ato Messu, Ato Nine, the lot, see a mean water. A good yes of Bama, a good yes of Bama, Made, the Aro Reguna, Alevi, the Hobobi. ยุทธินันนี่เว้อาจารย์นี่อโจฤเว้โหลจาจานันนะตบอปอกไล่ตาเนี่ยโยโยหลูไม่เข้าတော့สุลาตอดาบาเกนคาวิตรณะวิตุฏฐิโหลขอตุลุงาโหลเว้นี่จ๋าดาเว้ตุบะตุบาบัวดิเว้บีบีเอสซีบาบัวยายาบาอีเว้ဖြစ်ဖြစ်ဘုရုဇေယဘုဒ္ဓဇင်မယ်สุลาตอดาบาလို့နာမည်မတတ်နိုင်ဘာပဲယုတ်တိနန်นี่အကြောင်းကြီးအကျိုးတွေမသိရင်สุลาตอดาบาမဟုတ်ဘူး ยุทธินันนี่แลตีเดอาจารย์โจ้แลไปแม่นเนี่ยตีไปဆိုအဲ့ဒီလူဟာสุลาตောတာပါตောတာပါအငေသာမညံဖုန်ညာရတော့မယ်ကန့်နေပြီတော်အရိယာမှာဆက်သွားဖြစ်ဖြစ်ဒီမြင်ဖြစ်ဖြစ်ဒီဖြစ်ဖြစ်ဆိုရင်မဟာတောတာပါဒီလူဘုရားမှာလူဘုရားမှာမသေးခင်ကိုအစင်တန်းကမြင့်သွားဒါဒီလူကဘုဒ္ဓဇင်မှာကွာအာအာနာဘုဒ္ဓဇင်ဘာမှမသိဘူးဟာဒါကလေအာနာဘုဒ္ဓဇင် ကုသိုလ်အကုသိုလ်တွေနားလဲတယ်ဟာဒါသူတဲ့တာတယ်မဟာသောတာပါဒါမြတ်စွာဘုရားတရားတော်တွေနားလဲရင်နားလဲတော့ကျင့်နိုင်ရင်ကျင့်နိုင်တော့အခုဘဝမှာကိုအစင်တက်သွားလူမသေးခင်เนี่ยအစင်တက်သွားသိမ့်မတက်တာမဟုတ်ဘူးမသေးခင်เนี่ยတက်သွားတာကုသိုလ်ကောင်းမှုတွေပြုတဲ့သူတွေကြည့်ပါလားကိုနှစ်တိုင်းနှစ်တိုင်းကထိန်ခင်းနေတယ်ဟိုမှာလူတမလူဟိုမှာလူတမလူစင်းစရာတွေမှတ်မထားတော့လဲပြန်တွဲကြည့်တန်းသူတော်ကောင
นั่นไงเนี่ยแล้วลูกเนี่ยผมเอาเป็นหลังแค่เนี่ยแล้วลูกแบบนี้อู้หลังแค่ไหนนั่นไงเนี่ยลูกอะไรเนี่ยยี่เบ้หลังแค่เนี่ยแท้ๆลูกแบบนี้จอมทัพแท้ๆลูกแบบนี้กระทัยเนี่ยแล้วลูกแบบนี้ป่วยนะแล้วลูกแบบนี้แล้วตัวช่วยโอ้ยเหนียวเหนียวนี่ละมั้งล่ะช่วยโอ้ยนู่นกามิกาช่วยโอ้ยนู่นกามิกาช่วยโอ้ยตอนนี้ดี ตุนิฮิโดอาเซียอนุกามิโกปะฮายะคมิเยตุอิดันอาดายะกิสติอโดโจนี่เนี่ยจอยอิดอนี่ดิตุนิฮิโดตุนิฮิโดกองตัวโตมิวอัตโตกองตัวลูดันซาอุดีปวามิอัตโตกุโดกามุดีอาเซียเพยันดูมะนั่นเจ้าลุงยาตัวกองตัวลูดันเดอลูกุโดกุตุมิอัลลานั่นเจ้าลุงยาบะอนุกามิโกเร ตัวเราเนี่ยพิจารณาได้กูจะกล่าวมุอากงเราเนาะเป็นมามีมีเลยผมมาเลยลูกผมมาเลยลูกผมมาเสียอะไรเลยทุกดอกดอกมีอะไรไปโอ้ลูกเขาก็ทิ้งไว้เลยบาร์เบตุรุเขาก็ทิ้งไว้เลยบาร์วิยาวิสาเลยเราจะไปโมชุกจะขาดเลยมีอะไรโมชุกเราเลยจะไกลเลยจ้ะกูโดนเสียงเต็มทารุมมามีมามีเลยมามีเนี่ยไปสิตัวเราเนาะก็เลยจ้ะโคโลกทารุกูโดนมั้งล่ะ เอออาวุธนาวกันนี่ไล่ไปเจอดูบิดาอนุกามิกาอุสาลุคอร์เรอากูตัวกามุชินีเอเมรันลุงนี่ร่าเลยเออเราบ้านเราอีตอนนี้ดูนี่ฮิดออาเซียอนุกามิกาปะฮายะกัมมันนี่ยิ่งดูเอเดอาดายากิสติปะฮายะกัมมันนี่ยิ่งดูทีบัวอุสุมีบัวอาดาบ้าพยาวมาอุ้ม
မကျိနေဘူးလားတော်ကောင်းတော့အဲအဲ့ဒါယူပစ္စည်းတွေလိုယူသွားရုံပဲကိုပစ္စည်းကိုယူသွားတာလေဟုတ်တယ်မလားကိုလိုရေးဆိုရင်ကိုသွားရင်ယူသွားတယ်မလားအဲအဲ့ဒီလိုပဲသူတော်ကောင်းတို့ပြောတဲ့ဒါနသီလဘာဝနာအာယုံပြုယူသွားတာဩငါမှာဒါနကထိန်နေခင်းခဲ့တယ်အာသင်္ကန်းနေလှူခဲ့တယ်အယံသင်္ကန်းနေလှူခဲ့တယ်အာစာအုပ်တွေလှူခဲ့တယ်ဆုံးနေလှူခဲ့တယ်လှူအပ်ပေးခဲ့တယ်အဲ့ဒါလေးအာယုံပြုဖြတ်ဆိုသေးသွားကောင်းတဲ့နေရာရောက်တာကိုယ်တို့နဲ့သေးတာလေသူတော်ကောင်းအဲ့ဒါအာဒာယဂစ္စတိဆိုတဲ့ဂုံစားပီလို့အာဒာယဂစ္စတိလို့ခေါ်တယ်ယူသွားလို့ရတယ်တဲ့မပြီးသေးဘူးရှိသေးတဲ့ဂုံကအာတာဒါရဏမင်းညေတံအာစောရဟရဏောနိတိဂယိရာတတိရောပုံညာနိယောနိတိအနုဂါမိကောနောက်ကတကောက်ကောက်လိုက်တယ်ယောနိတိအကျင့်ကုသိုလ်ကောင်းမှုရှိုးကြီးဟာအင်းညေတံသူတော်ဘာတို့နဲ့အတာဒါရဏမဆက်ဆံဘူးသူများနေနဲ့မဆက်ဆံမှုတဲ့ကိုပိုင်ဥစ္စာအစစ်ဖြစ်တယ်တဲ့အခုသူတော်ကောင်းတို့တမ်းမြာတွေကြွယ်ကိုတွေစိုက်ထားတယ်မဥစ္စာလို့ပြောလို့ရပါအဲဥစ္စာလို့ပြောဒါနဲ့ဟုတ်သွားလိမ့်မယ်ဟုတ်တယ်မလားမပြောပဲမပြောပဲမမတ်ကြီးပဲကြံခဲ့တယ်အခိုင်မရှိတော့ဘူးကဲကိုပိုင်ဟုတ်ရလားကိုပိုင်မဟုတ်ဘူးကိုပိုင်မဟုတ်ဘူးဆိုင်ကယ်တော်မှမှသွားတယ်မလားအဲကိုပိုင်ဘုံဆိုင်နေဘုံဆိုင်နေဘုံတိုင်းဟိုဘုံတိုင်းပေါ်တာမဟုတ်ဘူးအကုန်လုံးနဲ့ဆိုင်တာပေါ်တာလားအကုန်လုံးနဲ့ဆိုင်တဲ့ဘုံတိုင်းနေတဲ့ရေမီမင်းခိုးသူမချစ်မနစ်တဲ့တော်သူရန်သူမျိုး၅ပါးနဲ့ဆက်ဆံနေတာကိုပိုင်လို့ပြောလို့မရဘူးအချိန်မရွေးပျောက်ဆုံးနိုင်တဲ့ပျက်စီးနိုင်ဟုတ်တယ်မလားသူတော်ကောင်းတို့အခုလှူထားတဲ့အလှကိုရေမီမင်းခိုးသူမချစ်မနစ်တဲ့တော်သူရန်သူမျိုး၅ပါးဖြက်စီးလို့ရပါအဲ့ဒါကိုပိုင်အင်းညေတံသူတပါးတို့နဲ့အတာရဒနာမဆက်ဆံတော့ကိုပိုင်ဥစ္စာမှန်နေကိုပိုင်အစ်စ်ပဲသူတော်ကောင်းတို့ရောင်းချနေဗာရညာလေးပေါ့ပစ္စည်းတွေပေါ့ဗျာတာမယာသီးတွေကျော်ပေါသီးတွေကိုရောင်းနေတော့သူများခိုးပါနေတတ်နိုင်မအဲခိုးတယ်ဆိုတာဗျောင်းပဲခိုးမလဲတိတ်တိတ်ခိုးတာပေါ့ဗျာဟုတ်တယ်မလားအဲခိုးရင်လည်းခိုးမယ်အကြောင်းမျိုးမျိုးနဲ့အနိုင်ကျင့်ရင်လည်းကျင့်မယ်အမျိုးမျိုးလုပ်မယ်ကိုပိုင်ပစ္စည်းလို့ပြောလို့ရပါသူတော်ကောင်းတို့အခုလှူထားတဲ့ဒါနဆောက်တည်တဲ့သီလပေါ့ပွားများတဲ့ဘာဝနာကိုလာပြီးခိုးလို့ယူလို့ရပါကိုပိုင်အစ်စ်ဘလောက်အထိစစ်တယ်လဲဆိုတော့မိဘနဲ့သားသမီးတော်မှပဲသဘောတူမှရဥပမာမိဘကလှူတန်းနေတယ်မမိဘတွေပါတယ်လှူတန်းနေသားသမီးကသဘောမတူဘာဒီအဖိုးကြီးတွေကတော့ခိုးလှူတီလူနဲ့ကိုယ်မှလည်းရှိတာမဟုတ်ပြောမရဆိုမရနဲ့သူတို့သားသမီးကသဘောမတူဆိုပါတော့ဗျာအဲ့ဒီသားသမီးမရဘူးအဲ့ဒီသားသမီးမရဘူးမိဘပဲရမိဘစေတနာထားတာလေမှန်ပါဗျာတချို့ကြတော့သားသမီးကလှူတယ်မိဘကဝန်းတိုးတယ်သားသမီးကဟိုဟာလူဒီဟာလူလှူတယ်သားသမီးတွေကမိဘသဝန်းတိုးတယ်မလှူခြင်းမဟိုလူဒီလူပစ္စည်းတွေကုန်မှာပေါ့ကို့စားစရာမရှိပဲနေမယ်ဆွန်းလောင်းတာတော့မှတချို့ကမိဘမလောင်းသားသမီးကလောင်းတာအိမ်နေမှာလေမှန်ပါဗျာယောက်ျားလည်းမတူးလေဗျာမိမလောင်းနာများသောအဖြစ်ဟုတ်တယ်မလားမှန်ပါဗျာယောက်ျားစာအုပ်ဖတ်နေထတော့မထဘူးမှန်သွားလောင်းလိုက်ဒီမဆိုင်ဘူးတို့ယောက်ျားတွေဟုတ်လားအဲမှန်သွားလောင်းလောင်းချင်လောင်းမလောင်းချင်နေဒါပဲသူလို့သူလို့နေတာယောက်ျားမရဘူးသူတော်ကောင်းငါလောက်ထားတာပဲဆိုပြီးမကြွားနဲ့မရအောင်စေတနာပါမရစေတနာမပါရင်မရဘူးအဲ့ဒါဘလောက်ကိုယ်ပိုင်စစ်တယ်လဲဆိုတော့ဟုတ်လားယောက်ျားလူတွေမိမသဘောတူမှမိမပါရယောက်ျားလူတွေမိမသဘောမတူမလွဲတာမရှောင်လာတော့လာကြိတ်မှိန်နေလဲရတယ်သဘောမတူဘူးမိမမရဘူးမိမလူတဲ့ယောက်ျားကသဘောမရဘူးမိဘလူတဲ့သားသမီးသဘောမတူသားသမီးမရဘူးသားသမီးလူတဲ့မိဘသဘောမတူမိဘမရဘူးကဲကိုပဲမစစ်ဘူးလားဗျာအင်းညေတန်သူတို့ဘာတို့နဲ့အာသာဓာရဏမဆက်ဆံသောနိတိကိုပဲဥစ္စာစင်နဲ့မှန်လာပါပဲကိုပဲဥစ္စာအစ်စ်ပဲထေနာနာကိုပြောနေတာနော်သူတော်ကောင်းဝိသေသဆိုတာထူးခြားတဲ့ဒါနာတဲ့အဲ့ဒါအကျိုးတရားတွေအများကြီးပဲထားလိုက်တော့စေတနာဘလဝမြတ်ဒါနာညဉ့်ညာနာစေတနာအားကောင်းတယ်သူတော်ကောင်းအတင်းအာမလှူပါဟဲ့လှူပါဟဲ့အတင်းပြောတယ်ဒါမလို့ဘယ်လိုရှိတယ်လို့နည်းနည်းလေးပြောလိုက်တာနဲ့တန့်လှူတာမလားအဲလာပြီးတော့ဖြတ်ပိုင်းကြီးနဲ့လာပြီးတော့အတင်းအာမလာပြီးကျွေးတောင်းဆိုလို့တောင်းနေတာမဟုတ်ဘူးပြောလိုက်တာနဲ့တန့်လှူတာအဲ့ဒါစေတနာမကောင်းဘူးလားဗျာအဲစေတနာကောင်းတဲ့အတွက်စေတနာဟာကံတရားပဲလေစေတနာကောင်းရင်ကံကောင်းဖို့မကျိမ့်နေဘူးလားဗျာ
ဟာကျင်းနေပဲကျင်းနေပဲအကျိုးပေးမှာတော့ကျင်းနေဘာမှတွက်မနေနဲ့အကျိုးကျေးဇူးတွေအများကြီးရမယ်တော်တော်ဟုတ်လားမြညာနာတဲ့မြန်ပညာရှိတဲ့သူမှလည်းရှိနိုင်တာမြန်ပညာအရေးကြီးတယ်တော့တော်တော်လောကမှာလူပဲဖြစ်ဖြစ်တရိစ္ဆာန်ပဲဖြစ်ဖြစ်အဖွဲ့အစည်းပဲဖြစ်ဖြစ်သဘောကျတဲ့အရာရှိတယ်လို့သဘောမကျတဲ့အရာတွေလည်းရှိလင်မယားကြီးတော်မှာအကုန်တဲ့တာမဟုတ်ဘူးဟုတ်တယ်မလားဒါကြီးဥစ္စာ
ဟုတ်တယ်မလားဟာဒီတန်ကားတော့စိတ်တူတယ်တော်တော်သူ့ဘာသူတော်ရုံကလုံတန်းစီလောက်ပဲဖြစ်တော်တော်ဟုတ်တယ်မလားအဲ့တော့ဘယ်လိုပဲဖြစ်ဖြစ်ဘယ်တန်ကားပဲဖြစ်ဖြစ်ကိုသဘောကျတယ်အလေးလေးရှိသဘောမကျတာလည်းရှိဟုတ်တယ်မလားသဘောကျတယ်မကျတယ်ဘာမှမတွဲနဲ့တန်ကားဆိုတဲ့စိတ်မျိုးနဲ့ထားရတယ်တော်ဟုတ်တယ်မလားအာဒီတန်ကားတော့စိတ်တူတယ်တော်တော်သူ့ဘာသူတော်ရုံကလုံတန်းစီလောက်ပဲဖြစ
ชาแม่ဖြစ်ဖြစ်ကယဲแม่ဖြစ်ဖြစ်ဗမာแม่ဖြစ်ဖြစ်တန်းကားဒီစိတ်မထားမှာမဟုတ်ဟုတ်တယ်မလားအဲစေတနာတန်ရှင်းစင်ကြံမတော်ဘူးလားတို့တော့အဲတန်ရှင်းစင်ကြံညံပညာ၆တို့တော့အခုဒီမှာတို့တော့ဘေးပြည့်စီဘွဲမရတော့လဲညံပညာကြီးတဲ့သူတွေရှူတာဗျဒီအလှူပါညံတုံးတဲ့သူတွေမလူနိုင်ဘူးတို့တော့ညံပညာကြီးတော့ အပြည့်နာစာတွေမကြည့်ဘူးတန်ခါကိုလှူတာတန်ခါအတွက်တန်ခါတတ်ဒိမတို့လှူတာမလားဆိုတော့အဲအဲ့တော့ကုသိုလ်တွေအကြည့်ကြံမရဘူးလားဗျာယူတတ်ရရတယ်ဆိုတော့အဲ့ဒါပြောတာဒီဖြစ်ဟာကိုမပြောနဲ့ဟုတ်လားကုသိုလ်ပြောနေတာတော့တော်ကုသိုလ်ယူတတ်ရရရောကျင်တယ်ထားတယ်တောက်ချင်တယ်လို့တောက်မှာပေါ့ကိုမကြိုက်တဲ့သူမတောက်နဲ့ဆိုရပါဘူးဘယ်လိုတောက်တော့တောက်ချင်တယ်မှာယူယူသွားတာလေဟုတ်တယ်မလား ပါပါယူယူပါယူလဲယူဘာသူရတော့ခွက်လို့လာဟုတ်ကဲ့ယူယူချင်းယူမယူချင်းလေတို့ထားထဲမယ်အဲ့ဒီလိုစေတနာပြတ်တော့ကိုယ်မှာကုသိုလ်တွေမတော်ပါဘူးလားအဲတန်ခါကိုယူမှညံပညာကိုပြောရတယ်စေတနာဘလဝမြညာလားနှစ်ခုကအတွဲဇနီးမောင်နာလို့ပေါ့ဗျာဇနီးမောင်နာဆိုတောင်းတဲ့တိုင်းပြီးတော့လုံးလုံးကြရမလားအဲစေတနာနဲ့ပညာနဲ့လည်းဇနီးမောင်နာပဲတို့လည်းမရမရောက်ပဲကိုယ်ပဲပြီးလုံးလုံးရတာတော်တော်ကောင်းလားဟုတ်လ
ก็ไม่ใช่มึงกวาดตรงนั้นมึงเส้นทองฮะยันมาบ่าวเสรณะก็กวาดบ่าวฮอดมะล่ะอ๋อเสรณะก็ถ้าจะกวาดเปียงเสรณะก็งาลูกบ่เนเน่ไปสิได้ปัญญาซุอ๋อเสรณะกวาดเปียงน่ะยันเปียงกองมาติเป็นน่ะมาไล่แห่งจังเนี่ยยอกญีญุตอมาเส้นดีเด้มะล่ะเสรณะแลกองๆถ้ายันเปียงเนี่ยออกเท่เฮ้งาลูกล่ะตันนาออกล่ะงาลูกล่ะเนิดันด้วยล่ะงาลูกชี้โลลูกล่ะหมอบ ตีโบตีโบแม่เนี่ยพญางูตีโบสู้ล่ะแกบังอารุเนเน่เล่สู้รู้อ้างแต่อย่ามรู้โกตั้นเนี่ยเนาะดูว่ามาตลอดเอางั้นเนี่ยชื่อบ่เยี้ยจิเด้เนาะงารู้เนเน่จะต้องมือจะเข้างั้นจะแปลดูๆดูรู้ยะเลยตลอดเอาบ่รู้ว่ามาตาเอางาเปียแล้วดูๆดูรู้ยะเสรณะมาล่ะตลอดเอาแกบ่ซ่ามาลุไหนอุ๊ยแล้วว่าไปโลไม่เอาล่ะ เอ้ยนี่โหลเสรณะมิตรตาเนี่ยญาติญาติเนี่ยตัวไล่ได้อาการจ้ะรอมนต์เนี่ยได้กุตุเลยไม่เอาล่ะเนี่ยเอ้อถ้าอย่างนั้นก็ใช่ฐานะฮะทุเรทุจาเลยมนต์และมนต์เนี่ยทุจาญัดล่ะก็ใช่ฐานะทุจาโหลมนต์เนี่ยล้นอาจิโหลดีกระไดฐานะตะเนี่ยมาตะขาจาเลยกุตุยอกอยู่อ่ะมะล่ะเป้เจ้าแม่ทิพย์โหมะมะเดมะมะเดไหนนี่ย่อได้เราไถ่ฮอดมะล่ะอ้าวโหเวลอลอจะเวไปสู่นวะไปไง ไม่เอาล่ะเนี่ยมาเตยเกมาลงอ่ะเขาเนี่ยหยอกตัวลงลงยาบ่มั้ยเอ้ไอ้တော့ทุจ้ามนต์เนี่ยแต่กุตุฤไม่เอาล่ะเนี่ยไอ้นี่กุตุฤကိုအကြောင်းပြုတ်ပြီးတော့နိဗ္ဗာန်ကိုသွားမှာတော့
ကျွန်တော်ကတော့မမိမကန်းနဲ့နေအလေးကန်းနဲ့တက်ရတယ်လေလေကန်းနဲ့တက်လိုက်တော့မြင်းနဲ့နေအမြောက်ဘူးလားအဲအဲ့ဒီလိုပဲသူတို့ကောင်းတို့ညင်းပြင်းညာဦးရှိတဲ့ကုသိုလ်ကောင်းမှုလေကန်းနဲ့တက်လိုက်တော့မင်းညာဖုန်ညာနေဗံကိုရောက်တာပေါ့ဗျအဲ့ဒါမှတော့ကတိနာနာထူးကြမြတ်စာကတိနာနာထူးလဲထူးကြတယ်ညင်းလဲမြတ်တယ်ထူးကြတယ်မွန်မြတ်တယ်ကတိနာနာကြီးငါတို့စီးဘူးရပဲပြီဟေးဆိုတော့ဝါနာဘု
Tuwana datu darada tu dandana durubada. Adi bisa beri waro taba medina labadi. Tuwana dami nasin shwilu wewa dinde laba jenaka. Tu darada taya nyinyong adangom jenaka. Tu dandana bumbana nandine laba jenaka. Durubada. Kota goye sodo bibi dinde laba jenaka. Adi bisa beri waro. Soya jin, Chanyam Yajin long, it and that man, yellow no, it dinner. The name of the Kajina Mahabonga Tainana, Jipin, Labadi, Mocha, Paima, Yanai Mabi, the Yahana Machi, Blueberry, the Lajana, eh? Oh, Mala, my looted a mo, Yahani, the Lajana, but then you are ready. ยาโลอะเดอวะเรโคตรมะลาเอ้อเนี่ยเนี่ยแล้วล่ะบ่ได้อย่าพิจารณาบ่ยาล่ะอะแต่คนเลยพิจารณาตัวนั้นตัวนั้นอย่าพิจารณาเออกูโดชิมาซะเด้โอเมจิเจลาโอเมอะตริถาอะมะเนเนาะตรอง လာပြီးတော့မေ့ရောနေလို့ဆိုရှင်လဲပို့ပြနေတကယ်တော့ခရောက်ဘုံမယ်။ဘုံမာဒာနီတို့လို့လေ။ဘုံမာဒာနီတို့လို့မြင်လာတဲ့တခါတည်းအဲ့ဒီမျိုးသမီးမြင်လာရောက်ကြတဲ့ယူရဲ့ဘက်ကနတိဝီမင်းကြီးတော်မှာဆင်မွားကြအောင်လို့မနဲ့ထိန်ခါ။ကဲအဲ့ဒါပါတင်ငန်းလူလို့မလားအဲ့ဒါ။အဲ့တော့တကယ်မအကြီးတယ်လှတာပတာရောအရန်စုမတောင်းနဲ့။ဟုတ်လား။အလူရှင်နေအလူရှင်နေပြောနေတယ်။အခုနည်းနည်းပါးပါးလှတာတော့မတကယ
ကျွန်တော်ကအဲနှလုံးသားကောင်းကြိုးစားကြလူလှတာကအငယ်များတယ်ညာဥလာတော်ကောင်းညာတယ်ညာတယ်အမတန်ညာတယ်လူလှတာဟာလားနှလုံးသားကောင်းကြိုးစားကြနှလုံးသားကောင်းတော့မဉ္ဇဉ်ဖုန်ညာရအောင်ပြောတာတော်ကောင်းမဉ္ဇဉ်ဖုန်ညာရတော့အဝိဇ္ဇာတဏှာကိုပယ်တတ်တယ်ဝိဇ္ဇာတဏှာပယ်တတ်နိုင်လို့ယဟနာမကြီးဖြစ်တာပေါ့ဗျ ญาณน่ะไม่ได้หรอกอวิชชาตัณหาโอเปตะเนี่ยอวิชชาตัณหาเปตะเนี่ยเรายะหนามาอีกขึ้นตาบ่เนี่ยญาณน่ะไม่ได้หรอกหุบละพี่แล้วหัวเปียวเตียเปียวเตียโลบ่อ๋อมล่ะโหลุอลุปีลุอลุตาตะมีอลุยอกจ้าอลุลุบไปเตียโลบ่อ๋อมล่ะเอ้าล่ะนะลงหน้าละหิงบ้ามาลุบเสียบ่ลุลุชุบแกหุบดํามล่ะเอ้าล่ะอย่างนี้เจ้าอตันก้าวเนี่ยอสาอาภิญดีกุตุอโจเนี่ยอะหมายิเว่เตะศีลนาแท้ๆตันๆเนี่ยหลุดแล้วลุษิ အသက်ရှိတာတို့ဆန္ဒကြီးတာတို့အကုန်လုံးရဒါတွေမကသေးပါဘူးတဲ့ရတယ်အများကြီးရှိသေးတယ်ဟုတ်လားပတိတရိဇံဧတရိယံသက္ကဝတိဒုက္ခံပိယံဒေဝရိဇံပိဒေဂေတုတ္တပမေတိနာလဘတိပတိတရိဇံပတိတရိမိရှိတဲ့ချမ်းသာသည်လေကောဧတရိယံဧကရိမိရှိတဲ့ချမ်းသာသည်လေကောပိယံချစ်ခင်လိုလားနှစ်သက်ပဲဖြစ်သောသက္ကဝတိဒုက္ခံ စัจเจဝရေမင်းကြီးတို့ရဲ့စိတ္တံချမ်းသာသည်လေကောဒိဗေသူနတ်ပြည်နာလောကနဲ့ဒေဝရိဇံပြီနတ်မင်းကြီးတို့ရဲ့စိတ္တံချမ်းသာသည်လေကောအဋ္ဌိရှိပါပေဧတံတ္တပံဤလုံးလုံးကိုပရိစัจเจဝရေမင်းကြီးတို့ရဲ့စိတ္တံချမ်းသာနတ်မင်းကြီးတို့ရဲ့စိတ္တံချမ်းသာအလုံးလုံးကိုဧတိနတနေ့မှာတခါချင်းနဲ့မဟာဘုံကတိန်ဒါနာကြီးဖြင့်လဘတိ မောချပိုင်မိုင်းရနိုင်ပါပေတည်းကုသိုလ်ကောင်းမှုအကျိုးတရားတွေမနှံ့မြအောင်လားတော်ကျိုးတရားတွေဒီနေ့ရှင်းနေရမယ်ကုသိုလ်ကောင်းမှုကြီးငါတို့စီးပူးရပါပြီကုသိုလ်ကောင်းမှုတွေဝမ်းမြောက်ဝမ်းသာဖြစ်ပြီးတဲ့အခါကျတော့မြတ်စွာဘုရားရဲ့ဒေသနာတော်ကိုဆက်ပြီးနှလုံးသွင်းရအောင်နော်
ညစာပဲအဲ့လိုကထိန်ခွင့်ပြုပြီးတဲ့အခါကျတော့အဘိဓဂတိုင်းနာဗရဝဂိညောင်သုံးရိပ်သူတို့ပြမန္တာတွေဘာတွေလျှောက်ထားတဲ့အခါကျတော့ချက်သားတို့ချက်သားတို့သွားလာရွှေနေနှောင်းနေနဲ့ပြမန္တာဟာဘာမှမပြောပါတော့သေးဘူးအနာမတကောရံမိတ်ကိုတန်တာရောပုဗ္ဗဂောတိနာပညာယတိအဝိဇ္ဇာနိဝရဏနန္တတဏန္တနာတန်ယောဒနာနန္တန်ဓာဝတန်တန်တရဒ္ဓမမင်းစေဝတုံမကင်းစာ เป็นมนุษย์เนี่ยนี่แหละยะหันတော်တွေကိုမြတ်စွာဘုရားဒီချိန်ခါမှာဒီတရားနဲ့တင့်တော်တယ်မြတ်စွာဘုရားရှင်ညာတော်ရှိတာဟုတ်လားချက်သားတို့ငါဖရာရောတင်ချက်သားတို့ရောအဝိဇ္ဇာပိတ်ဖို့ွယ်ကာပြီးတော့တဏ္ဍာတယောတင်နဲ့ချီနှောင်ထားတဲ့တော်မလို့ဘာလို့ဟူပွားကနေဟူပွားဟူပွားကနေဒီဘွားဒီဘွားကနေဟူပွားအဲ့ဒီလိုအပြန်ပြန်အလန်းလန်း ဒီတော့ကျေလည်ခဲ့ရတဲ့တန္တရာရဲ့အရှိဆုံးဟာရှာလို့ကိုမတွေ့နိုင်ဘူးတန္တရာအမှန်တမ်းရှိတယ်ဆိုတာပြောတာဟုတ်လားအခုကြည့်ပါလားဘုရားပေါ့နှစ်ကြိတ်ရှိစုကတ္တဆိုတူတူလေးသိချင်တဲ့ကဘာတသိတထားပါတော့ဆရာကြီးနှစ်ကြိတ်ရှိစုပွင့်သွားပြီအခုဘောရောမြတ်စွာဘုရားတခင်ထိဟုတ်လားအဲ့ဒါရိမတိမြတ်စွာဘုရားလာတော့နှစ်ကြိတ်ရှိစုပွင့်သွားတယ်ဘုရားရိဒိဗ္ဗံမြောင်သူ အဲ့တော့ဟိုဘွားရောက်ဟိုဘွားကနေဒီဘွားဒီဘွားကနေဟိုဘွားနေဒီဘွားဆိုတာဟိုနာတိဒုက္ခတွေလက်ခံနေရတာမလားဟိုဘွားရောက်တယ်လက်ဩနာသေးပဲဒီဘွားရောက်တော့လည်းပဲဟာဒုက္ခတွေလက်ခံနေရတာမလားအဲ့ဒီဒုက္ခတွေကိုအဝိဇ္ဇာကဖုံးထားတယ်ဟောခုနကတော့ဗောဓမန္တရာကအနာဂတ်ဖြစ်နေတဲ့ယဟန်တော်တွေကိုဟောနာတော့တော်အဝိဇ္ဇာကဖုံးထားတယ် ဘုဒ္ဓဇင်တော်ပုံဖုံးတာပေါ့ဗျာဟာလားဒီဘွားကဟိုဘွားဟိုဘွားကဒီဘွားဆိုတော့ပြောတော့တန်ရယ်လူပြင်းနေပြီပါညာဆိုတာပြောတော့ဘောပေါ်တယ်တကယ်တကယ်ကြတော့ခဏခဏလေးရတာမလားဘုရားဒုက္ခတွေနားတဲ့ဒုက္ခတွေသိတဲ့ဒုက္ခတွေအဖမ်းမှန်တတ်တာ မချိမဆန့်ခံရတဲ့အချိန်ကာလဟာဘယ်လဲဆိုတော့ဟာလားအဲ့တော့မြတ်စွာဘုရားကချက်သားတို့ချက်သားတို့လည်းဘင်းကိုဖျက်လို့ကြာလာတဲ့သွေးတွေနဲ့သမုဒ္ဒရာလေးတွေမှာရှိတဲ့ရေတွေနဲ့ချက်သားတို့ဘယ်ဟာကများပဲထင်လဲညာပညာရှိတဲ့သူတွေကိုမေးတာမြတ်စွာဘုရားဟာလားတို့ကောင်းတော့အမှတ်တမှန်ဆိုသမုဒ္ဒရာများပဲထင်တယ်နော်အဲသတ္တဝါတဝူတယောက်လည်းဘင်းကဖျက်ခံလို့ကြာတဲ့သွေးတွေကသမုဒ္ဒရာလေးတွေမ
ကဘာမအောင်ကြာအိပ်တဲ့တော်မှာဟဲ့ကဘာဘောင်အတင်းချင်းနာဆိုတော့ဟာတော်ကြသူများပဲသာထမ်းမှာအစားခံတယ်သူများဓာတ်နဲ့အသက်ခံတယ်သူများနာနဲ့အသက်ခံတယ်သူများရဲ့အနေချင်းနာခံတယ်ဟာဒုက္ခတွေမြောက်လာအဲဒီလိုဒုက္ခတွေအကြီးကျယ်ရောက်ခဲ့တာခြေသားလို့ဒီထားကြဒုက္ခကိုမြင်အောင်လို့ဆိုတော့အလေးစားဒုက္ခနေဘလို့သွားပြီးတော့ ရှင်းအောင်မြင်အောင်လုပ်ရလဲဆိုတော့အနတ္တကိုမြင်အောင်လုပ်ရတယ်ဗျာ။ဘာမှအတ္တကြီးဆိုးနေတာလေ။ဘာမှအတ္တကြီးဆိုးနေတယ်။အတ္တဆိုတဲ့သဘောကထထထကနာမသဘောပေါက်တာနော်။တကယ်ရှိနေတဲ့ကယုံနာနာပါခန္ဓာ၅ပါးရှိ။အဲ့ဒီခန္ဓာ၅ပါးယုံနာနာပါကိုတရားမနာတရားအာမထုတ်တော့ယုံနာနာပါခန္ဓာ၅ပါးလို့မမြင်တော့။ငါပဲသူပဲယောက်ျားပဲရှမ်းပဲဗမာပဲကိရိယာပဲတရားပဲဒီလိုဖြစ်သွားအောင်။အဲငါပဲသ
අදාය පරියේරි අදාය දබෝ හයිමේරෙ අසෝයාරෙ හෝ පිසේ ජනුරෝ පිසේ අදාය දබෝ නොදරෝ තබාමා පාදාරි අකෝලු අම්යාදෝවා අදානේ බදුම ලොව මොදවානේ නේසා දුක්ඛ රෝ ඨෛලියෝ ගෝදාරා අදාඕ දී අදානේ බදුම ජෝ ලොව මොදවානේ අනාදානේ බදුම මියාකු මියාසවා මියා පෝරා රම අනාදා ඕ ජාගුවේ යාලේ තිගුවේ යා අදා මහෝ කු කො පිසේ ජනුරෝ මකිතු අජෝ ආලේ රෝ අජෝ පිසේ රෝ බයා පෝ මා තිගුනේ යා රමලා රූපං බෙග්ගුවේ අනාදා වේදනා බෙග්ගුවේ අනාදා ခန္ဓာ 5 ပါးကလုံးဟာ အနတ္တ အနတ္တကိုတည်းမပါရဲ့အိစ္ဆာတရားဒုက္ခမေတ္တာမမြဲဘူးလားလို့မေးရသေးတာဟုတ်လားအာမမြဲမနေတာများသွားပြန်သိကြတယ်လေဘုရားနာကြပေးကြမမြဲဘူးအမမြဲတဲ့ဘောအချမ်းသာမလားဆင်းရဲမလားဆင်းရဲပါတယ်ခင်ဗျာ
那个的话，谁家的话？俺们没跑偏的，别的话，我还被俺屋啥的，俺所有的都打那路哑巴了。俺那边俺屋啥的，没不俺那没胡包，所有的俺胡包，所有的俺都叫俺的，我做阿姐的，我偏谁家的路没屁股多，我偏谁家的路偏的是哪点的？哎，我在谁家呢？俺那给你呢？哎，前哪家呢？路边这边搞哪的事情？ เอาหน้าพี่ชายชื่ออะไรเยอะกว่าเด็กเกลือ阿达สูรุษีมันน่าไม่จำไม่พี่ยาวมาอยู่มันน่าเด็กเป็ดจำมาเด็กแล้วไม่เป็นรู้ยังไงล่ะตัวอ๋อไม่เป็นรู้ไม่ยาวเลยเยอะกว่า阿达ลูกเบลูยาวอ่ะ阿达ไม่เห็นบาดเจ็บเลยหายเยอะกว่าน่าจะเดียบอกเปล่าสมัยนี้กูพี่ชายจริงๆมันพี่หูไอ้กูตัวก้อนอ่ะก้อนเราไม่รู้ว่ามันโอเจมุ มันอาเจมุมาเปย์เจมุยาบ้ามละโอเจนันโนโอวะน่าเจนันโนน่าเจนันโนเตียโคตรเงยเรื่องหลงเด็กกูเนี่ยไปชิวเข้าใจมั้ยล่ะมีการเรียกเจเนตาดมีเดียตีว่าเราไปชิวละแต่สวยอะไรสมเนี่ยอะสมเนี่ยอะไรอาจารย์ละนาดาละอะไรนาดาโอเย่เนี่ยไม่ยาวลุมาหน้าเรียกจีบเดี๋ยวกูลุกเดินอะไรลุกเดี๋ยวลุกจ้าระบ่อย่ะ มันอะไรเงาลงในน้ำเงาไกลในน้ำเองงาคนนั้นเชื่อใจมันจะตัวนั้นเนี่ยล้านนั้นเนี่ยไกลนั้นเนี่ยพวกกูเนี่ยเด็กใครเนี่ยสวยอะไรพี่นี่จ้ะเกลี่ยเด้อกูพ่อเป็นกูพี่สุดตีวันเองก็รู้เข้าใจมั้งล่ะไอ้ดอกมันเนี่ยเด้อว่าสวยอะไรเด้อว่าเดียร์ยาวมีเงาลงมาเบลุไอ้เงาโย่หัวเงาลงมาเนี่ยไม่รู้อะกูรู้มาตัวละมันแต่ละกันงาการพี่นี่เลยยังฮันโอรีนั่งลงด้วยนี่กันเนาะน้ำเงาจะกี้อะตกดังฮอลเลย์เด็กข้ามาฮ่าสวยอะ ก็ได้มาแต่ละการตัวเราเนาะเป็นการไปดีใจเอเบอร์ก็ไปดีดูดอมมาตั้งแต่เราหนีเว้ยเอาเงินมาเนี่ยก็บุรุษยังพอมาตัวเนี่ยมึงละตัวเราเนาะแล้วไม่ว่าในเป็นดีดูในเป็นดีดูหนีเว้ยจริงอ่ะแล้วไม่ว่าแล้วเอว่าเป็นยังไงดีดันเจ้าตัวดีดันอะไรอยู่หนีเว้ยจ้าที่อยู่ในนั้นเนี่ยว่าหนีเว้ยจ้าทำตัวเราตัวเราเนาะ ที่ขนาดที่ทับบีมาโลจีเนอร์ดูให้เอาเลยโอเมะถ้าตัวเราไม่รับตัวเราแล้วไม่ว่าวินวินริซิโตวินริซิโตตั้งแต่มุกี้เนี่ยงาเต็มที่ที่ตัวเราตั้งแต่ตอนนี้เนี่ยเป็นงาเราเป็นก้าเป็นบีเป็นดูบีโซบีโดตั้งแต่ตอนนี้ตายามันนี่เนี่ยนักงานนี่ยังหน้าวอร์มันเอาตัวเราตั้งแต่มุกี้เอาไปส่งเลย กามารากาตั้งแต่เมื่อนาการกินยาไปป้าเจ้าเนี่ยรูปบ้าบัวเนี่ยอารูปบ้าบัวตั้งแต่ที่เด็ดดวงนาการนี่ไอ้รอรูปบ้าบัวเนี่ยอารูปบ้ารูปบ้าราคาอารูปบ้าอะไรมาเอาเงี้ยโอ้ตอนนั้นตอนนั้นเนี่ยเลยกามารากาชีเด็ดตอนนั้นกามาเมื่อกี้เนี่ยบูดดวงไอ้ตอนนั้นเมื่อกี้เนี่ยงาเต็มที่เด็ดตั้งแต่ยังเขาอยากเอาไหมล่ะแล้วไม่ว่าวิมอสิโตโอ้นาการเนี่ยเด็ดอะไรวิมอสิโตลุ่มเนี่ย เอาเชียงอ่ะพี่ต้องได้แต่ว่าอากงลุ่มมาอยู่นานลุ่มไหมอยู่นานลุ่มมาทุกข์ลุ่มมาแล้วตัวลุ่มยาวเชียงอ่ะแล้วไม่ว่าแล้วเอว่าเป็นยาดอดีดาลีดีสุดหรอปัตมาอุดมเนี่ยเดียร์ทุกท่านตัวต่อมาเนี่ยสองขันซาเลยที่สิ่งใดดูเรื่องสองเนี่ยอ๋อเราไม่รู้เมื่อไรจะได้อาชีพหรือแต่งงานหรือไอ้เมื่อตัวเบียร์ฮอลเลย์เดียร์ขาดจะรู้เพื่อนงานนี้จะเอาไปรู้มาหรือขาดเนี่ย โรมาจ้าบ้านเพื่อนงานนี้เนี่ยเอาไว้เลยหลายคนแต่ไม่ทำละเอ๊ะที่สานเนี่ยเช่าเจ็บปวดขนาดยืนนั่งมาตาบอบบอบอยู่อ่ะโกลงยังหันอะไรพี่กูโกลงยังหันอะไรนั่นเองรีดามีดับบาร์ยังหันอะไรโกลงพี่ตัวเร่ไอ้รอตัวเขาหนูอาจจะผมก็งงนะจ๊ะเอ้าก็ที่ดึงงานสักเดือนพี่บอกลาบุญเนี่ยฮะล่ะไอ้ตัวเขาหนูเลยไปไม่รู้กูดูความรู้ที่ว่าไม่เอามาหน้าพี่เด็กข้าม มาลูกได้ได้ปูบิดอวันได้ยาที่ดันนราวุสียาลุงยาวผู้เดียววิบัตินาเดียรีนาวิบัตินาเดียรีอาทบุลูเรศสุบิดอดีดีอาสาบิดอวิบัตินาเดียรีลีลาจุดาอาทบุลูเรศสุบิดอดีดีอาสาบิดอวิบัตินาเดียรีลีลาจุดาอาทบุลูเรศสุบิดอดีดีอาสาบิดอวิบัตินาเดียรีลีลาจุดาอาทบุลูเรศสุบิดอดีดีอาสาบิดอวิบัตินาเดียรีลีลาจุดาอาทบุลูเรศสุบิดอดีดีอาสาบิดอวิบัตินาเดียรีลีลาจุดาอาทบุลูเรศสุบิดอดีดีอาสาบิดอวิบัตินาเดียรีลีลาจุดาอาทบุลูเรศสุบิดอดีดีอา
lonely to me, Dinaya. Within time, we may have bought, I met ya. Schumann, Lillian. Don't know you.
Chong Jo Dinye Namye Sinye Nyende Polwe Anata Diya Nibhame Acha Nadru Naluya Kanali Nalonguya Oraima Bia Shuma Nili Vipadana Shuni Nadru Aro Kathen Tengane Suware Kathen Tengane Lubi Biyo Malongne Sepwa Omen บ่ได้บ่ได้ญินเนี่ยมาเว้ปอๆเปียมาเว้ปอญินน่ะจ้ะนานาซะล่ะติ๋าติ๋าอกုံลงโหเดี๋ยวก่อนตั้งเนี่ยเนี่ยไล่ไปชุบมาแม้พ้องไม่อยากซะไปไทเนี่ยชื่อแต่ไม่เมียนเมียนน่ะมาจ้ะจ้ะแต่มาแม้อกูตรองเอาโหลชุบอ่ะตั้งไปอ่ะก็ว่าไม่ตาอูล่ะเนี่ยไอ้วันตาได้เสียแล้วอชุบกันไม่ตรองไปตัวได้ขาชุบอ่ะหละอ๋อวันตาวันตาได้วันตาได้อายาได้อายาได้อะไรชุบมาเลยได้อาการจ้ะอชุบกันเลยดิกูชุญญาณน่ะชุบได้ ชูกันอะไรเปียงเปียงกว่าวันตาราตีแดนนี่ล่ะหมูเปียงน่ะมะล่ะชูญญาณอะไรไล่เปียงไม่ได้อูล่ะอ๋อเปียงนี่แหละตะบอสรว่าเมียแหละตะบอล่ะมะเมียแหละตะบอล่ะอ๋อมะเมียแหละตะบอนี่เว้ยไอ้มะเมียแหละตะบอไปซ้องจ๋าแล้วเสียดาเว้ยอะกูตรองเอาโนถ่ายน่ะจ้าล่ะรอเสียไม่ล่ะอูล่ะอะมะเมียโลเสียดาบ่เปียซะถ่ายเนี่ยโหลเว้ยชัญญาตาตาเนี่ยสุบ่มาเสียได้อ่ะบ่รู้มะเมียแหละตะบอว่าเสียได้เสีย ตะบอหาอัพหอบกูโกโลมไล่ฟูด่าดอดามันเมียดาแลโกโลมไล่ฟูดิเสียดาแลโกโลมไล่ฟูตูตะบอตูซาวนี่แหละยุบตะบอยุบซาวเนี่ยนันตะบอนันซาวเนี่ยอนิจจทุกข์อนัตตะตะบอดิซาวนี่แหละไอ้ดอกะโกลงตะกองลงโหติสสารเนี่ยพอไล่ดอกทุกข์ติสสารดิทุกข์ติสสารกูติตะเรติอองติตะเรติอองบ่รู้อ่ะพอได้ไม่แจชุมันเนี่ยดิทุกข์ติสสารกูยอยๆเลติอองน่ะไม่อยากได้กูอะกูเตียนาโลติอองน่ะไม่อยากได้กู เดี๋ยวเขาเรียกดูว่าเลยเขาอยู่เลยเนี่ยไม่อยากเดี๋ยวอะคุเดียนาลุติอยู่เนี่ยไม่อยากเดี๋ยวเดี๋ยวเขาเรียกดูว่าเลยเขาอยู่เลยเนี่ยไม่อยากเดี๋ยวที่เดี๋ยวที่เดี๋ยวที่เดี๋ยวเอ็มมาเลยเปลี่ยนบัวจ้าตัวเราฮัลโหลทุกการที่สาวมีมาเนี่ยข้าจ้ารออ๋ออะคุตัวดูสิลุกขึ้นนั่งสิลาบาร์รอได้เรื่องปอบียิ่งเจริญการมาลากาดีเลยยอดว้าวได้เรื่องปอบียิ่งเจริญการเลยข้าไม่เลี้ยวปอบสามุดีเลยยอดว้าวอ๋อไอ้ดอกเส้นนั
ပမတတမပစာဝေပီသာရနောဟုထာရောမကလူသာသနေသာတဝေနလုံးပြောပြောကိုသူောကောင်းနုစာရထာရှကြကုလောမကြကုလောပွားများအထုကြကုလောမာပမတတမမလေော်လေော်ပေါ်စာမနေကြကုလေ်ပစာခွင်ကောင်းလော်ပီသောနောင်ကကလနိုင်ပစာသေရောင်းဆောင်လေလေော်ကဖြစ်သောနောင်ကကလနိုင်ဝတီသာရောရခင်ခါကမညံဖုန်ညံတို့ရသည်အထိအာမထုတ်ခဲ့ရလေခြင်းဟူ၍နှလုံးမသာယာခြင်းဤမှာဟူဝဒမဖြစ်ကြပါစေကုန်လေအယံကသုတိပေယျာနိယမကံစုစုတို့တို့များစွာသာလီဆုံးမဖြစ်ပါမည်အနုဒါတိကုမာတော်မူချက်ပါမည်သည် ဘုရားဘုရားတို့သည်ညဝေယအောင်ရှင်ဖေယဤတော်တို့သည်ဤတော်တို့သည်ဒိဗ္ဗံကိုဤမှန်၍အတိမတကြိမ်ပါဘုံတကြိမ်အလူဒနာကြီးကိုတာချင်းညိုပန်ပန်တတာဆက်ကဒဏ်ရပါကုန်ဤဘုရားကြပါကုန်ဤ ရှင်မြတ်ဘဝဝိတုသုတ္တရောကိုလည်းနိဗ္ဗာန်ကိုရည်ရွယ်၍ဥတော်ကြပါကုန်၏ရှင်မြတ်အရောမောရဏ
Hello, Jaya, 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 Hello, Jaya,